अपनाटा पेचु ना पूरा अच्छा एक नंबर टा पेचु हो आपण जेमिति देखाई थिले हाँ ताकू ही धरि छिले हाँ ताकू ना पूरा पूरी ताकू ना घिची करी दे जाकी दे अच्छा जाकी करी दे घिची ओ एई कथा अरे देखलो तमे जते बेले एई मो बाहु बंधन रे आसी छ काहे कि के जाने सतर प्रिया मते आज काहे कि के जाने तुमर से प्रेम वर्षा प्रीति वर्षा रे भिजिया पय भारी इच्छा हेछिलो आसो ना आम दुहे मिसिकी सही तुमर प्रीति वर्षा रे भिजि जीवा विजय दे बोला कर विजय दे हो साथी सतरे तमे किती कंट्रोल अछन ए साथी तुम देहटा छीले न ए बुआ मत केमिति केमिति लागुची मो बापा कुतु कुतु लागुची कुतु कुतुला ए साथी साथी तमे भलो अछ न ए साथी तुम प्रेम रंगरे मु भिजिबा को चाहूची साथी ए वर्षा रे भिजिबाटा कितनी मजा लगे ना ए साथी तम प्रेम रे मो माथि जाइछि साथी तमे जदि मते छाड़ी देबो ना बुआ पूरा पटपटा कर भिजी कर ना पुची देसी आसो साथी रे मो आत्महत्या कर देबी ए बुआ आत्महत्या नहीं करबो ना बुआ बना कर मिला मिसा हियो हो ओए जन्म जन्म तक थिबो आयो साथी हां देखो तुमको मो बाहु बंधन पाइला बेलठू काहे कि जाने मते भारी इच्छा हो तुमको एक चुंबन मागिबा पई सातटी हां हेले मते लाज लाज मारुची मारुची खाऊ तुमको जदि लाज मारुची एई नियो मो आखिटा बंद कर देउची स्वामी अरे आउ टिकिए आसो आउ टिकिए केवल आउ टिकिए उठार देबो पूरा करटे सांग कौन कही तुमको कौन कही चलो सेपटे रही था देख मामू को देख तम मामू को तम फटा करम किछि तुम भाग्य रे लेखा नहीं मोर लेखा छे पैसा पेली हमर आज्ञा रिदी कोई रे मके केते टवा दिचन तो पचाड़े नहीं जाना बोलो तो बहुत बहुत धन्यवाद आज्ञा नमस्कार ए बेर हाँ कड़ा एया करिबा पई एठी को आसीथिला अले काणा सेया करिया पाई ना हुए हेले देख मु हेउची तुम मानकर भिणेई भाई हां वर्तमान तुम जाइकी तुम अपा को कहब से जदि निजे आसिकी मो सहित कथबार्ता हेबे ताहेले तमे मान तुमर प्रत्येक प्रश्नर उत्तर पाइजिब आ मु मध्य तुम पथरु पछकु चली आसी ठीक अछि हाँ ए सांग प्रथम कही आछि ता सहित लागनी माटी रे मिसी जीव ए फुलेई अरे संग ए बा कण सब घटुची कौन है लिखलियो पापा हां गोटे युवराज ना आइलियो और तांका सहित से पूरा
ଆଉ ସେ ଚିଙ୍ଗଡ଼ା ପୋଡ଼ା ହଁ ସବୁ ମିଶିକି କଣ କହୁଛନ୍ତି ଜାଣିଛ କଣ କିଲ ତମକୁ ଆଉ ଆମକୁ ନା ହଁ କୁଆଡେ ସେ ଯୁବରାଜ ନା ମାନେ ତମକୁ ଭଲ ପାଉଛି ମା ମା ହଁ କିଏ କହୁଛି ସେମିତି ସେ ଚୁଟି ମୁଡ଼ା ନା ସେ ଭଲ ମୁଡ଼ା କହୁଛି ମା ନାଇଲ ସେ ଭୁଟି ମ ସତରେ ଭୁଟି ବସି ବଟେ ଠିକ ଅଛି ଏଇ ସାଙ୍ଗ ମୁଁ ତାଙ୍କ କଥା ବୁଝିছিল ଆଉ ତମେ 4 ଜଣ ସେ 2 ଜଣଙ୍କ କଥା ବୁଝ ঠিক আছে রে ଦେଖିଲ ସେମାନେ ଆଉ ଫୁଲ ତାଙ୍କୁ ନଷ୍ଟ କରିବାକୁ ଯାଉଛନ୍ତି ଯାଅ ଯାଅ ତାଙ୍କୁ ବାଡ଼ି ବଜାଅ के बिदिसी হ্যালো के तुम्ही आवाज ठरी আমার রাস্তা কোন পেট কিছ আচ্ছা জীবনକୁ ନେଇକି ସେ ତୁମର ଜାଣିଛ ଜାଣିଛ ମୁଁ କିଏ କାହାକୁ ମାରି ମୁଁ তামানে কথাটা যাই এতে দূর গলানি ହଁ আলে কহিবি কহিবি তো তুমি কি କହୁନ তেবে ঠিক আছে মন দেই শুণ ହଁ আলে অঞ্জলি নাম তোমারি কলিঙ্গরে ঘর সেনাপতি আন্না অটন্তি তুম পিয়র हे भगवान ए तुम्ही जण विदेशी है कि ମୋର ସମ୍ପୂର୍ଣ୍ଣ ପରିଚୟ ତୁମେ ଜାଣିଲ କିପରି କିଏ ତୁମେ ଆଉ ଉଦୟ କ'ଣ ପାଇଁ ଆସିଛ ସତ କୁହ କିଏ ତୁମେ আলে অঞ্জলি ମୁଁ ସେ କଥା କହିବା ପାଇଁ ତ ଏତେ ଦୂରଠୁ ଚାଲି ଆସିଛି ତାମାନେ ତମେ ମୋ ପରିଚୟ ଶୁଣିବାକୁ ଚାହୁଁଛ ଭାବି ନା ତେବେ ଠିକ ଅଛି ଅଞ୍ଜଳି ମନ ଦେଇ ଶୁଣିନିଅ ପରିଚୟ ମୋହର ଆଲେ ମୃଦୁଭାଷୀ ପରିଚୟ ଶୁଣ ଗୋ ମୋରା ଅଞ୍ଜଳି କଳିଙ୍ଗ ରାଜ୍ୟର ମୁହିଁ ରାଜକୁମାର ମନ ଦେଇ ଶୁଣିବ ଆରେ ମୃଦୁଭାଷୀ ପରିଚୟ ଶୁଣ ଗୋ ମୋରା କଳିଙ୍ଗ ରାଜ୍ୟର ମୁହିଁ ରାଜକୁମାର କବିଙ୍କ ପ୍ରିୟ ମନ ଚୋର ବୀର ମୁଁ ବୀର ମୁଁ ବୀର ମୁଁ ବୀର ସିଦ୍ଧାର୍ଥ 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 ରାଜକୁମାର ସିଦ୍ଧାର୍ଥ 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 ରାଜକୁମାର ମୃଦୁଭାଷୀ ପରିଚୟ ଶୁଣ ଗୋ ମୋରା କଳିଙ୍ଗ ରାଜ୍ୟର ମୁହିଁ ରାଜକୁମାର ଅଞ୍ଜଳି ଆଉ ଜାଣିଛ ପିତାମହ ଆଦର୍ଶ କଳିଙ୍ଗ ନରେଶ ତାଙ୍କ ପ୍ରିୟ ନନ୍ଦନ ପାଲୁଛନ୍ତି ପ୍ରଜା ସदैନ କ୍ଲେଶ ଉଡ଼େ ବିଜୟ କେତନ ହୋ ପିତାମହ ଆଦର୍ଶ କଳିଙ୍ଗ ନରେଶ ତାଙ୍କ ପ୍ରିୟ ନନ୍ଦନ ପାଲୁଛନ୍ତି ପ୍ରଜା ସदैନ କ୍ଲେଶ ଉଡ଼େ ବିଜୟ କେତନ জনম মোহন বীর মুবীর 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 সিদ্ধার্থ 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 রাজকুমার সিদ্ধার্থ সিদ্ধার্থ
ଅଞ୍ଜଳି ଶୁଣିଲା ତ ମୋ ସର୍ବପର୍ଯ୍ୟାୟ ମୁଁ ହେଉଛି ଏଇ କଳିଙ୍ଗ ଅଧୀଶ୍ୱର ମହାରାଜା ମହାରାଜା ଆଦର୍ଶ ସାମନ୍ତ ରାୟଙ୍କ ଏକମାତ୍ର ଅଳ୍ୟାଳ ପୁତ୍ର ଆଉ ମୋ ନାଁ ହେଉଛି ସିଦ୍ଧାର୍ଥ। ମା ଆପଣ ତ ହେଲେ ଆମ ଯୁବରାଶି ହଁ ଲୋ ହେଲେ ମୋତେ ତୁମକୁ ଏ ରାଜ୍ୟରେ କେବେ ବି ଦେଖିନି। ଆଲେ ଦେଖିବ ବା କେମିତି ମୁଁ ପରା ମୋ ଗୁରୁକୁଳରୁ ଶିକ୍ଷା ଶେଷ ସାରି ଆଜି ବା ଘରକୁ ଫେରିଛି। ହେଲେ ଅଞ୍ଜଳି ଫେରିଛି ତ ଫେରିଛି ହେଲେ ମୁଁ ତୁମକୁ କଥାଟିଏ କହିବି ବୋଲି ମୋ ରାଜଉଆସକୁ ନ ଯାଇ ତୁମ ପଛେ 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 ଚାଲି ଆସିଛି। କହୁନାହାନ୍ତି କ'ଣ ତ ମୋ ମନେ କରୁଛି ଯାହା କେବେ ଅଛି ଶୀଘ୍ର ଶୀଘ୍ର କହିଦିଅ। ଆରେ କେବେ ସାଙ୍ଗରେ ମିଶିକି ନିଜ ରାଜରାଶି ଫେରିଯିବା। ସେ କଥା ତ କହିବି ନିଶ୍ଚୟ ଅଞ୍ଜଳି କିନ୍ତୁ ସେ କଥା ଶୁଣି ସାରିଲା ପରେ ତମେ ମତେ ଖରାପ ଭାବିବନି ତ? ନାଇଁ ନା ମୁଁ ଜମା ବି ଭାବିନି। ସତରେ ଭାବିବନି? ହଁ ତେବେ ଠିକ ଅଛି ଅଞ୍ଜଳି ମୁଁ ସେ କଥାଟି କହିଦେଉଛି। ଆଲେ ଆଉ ସେ କଥା ହେଉଛି ଅଞ୍ଜଳି ତ ଆଖିର କଜଳ କରୁଛି ପାଗଳ ଆଲେ ଆଉ ଗୋଟେ କଥା ଜାଣିଛ ଚୋରି କରି ନେଲୁ ମୋ ମନ ସତରେ ଅଞ୍ଜଳି ନା ବାପା ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ ଆଲେ ଅଞ୍ଜଳି ତ ଆଖିର କଜଳ କରୁଛି ପାଗଳ ଚୋରି କରି ନେଲୁ ମୋ ମନ ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ ଓଠ ଡାଲି ନାରୀ ହସକି ଲିଖି ଓଠ ତୋର ଦେବି ଚୁବନ ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। तुमको ମୁଁ ଯେଉଁ ମୁହୂର୍ତ୍ତରେ ଦେଖିଛି ତୁମକୁ ଏଇ ମୋ ମନରେ ମୁଁ କ'ଣ ଭାବିକି ରଖିଛି ଜାଣିଛ? ମୁଁ କେମିତି ଜାଣିବି? ତମେ ନା ମୋ ପାଇଁ କଥା କୁହ କାଢେଇବ କଥା ପଦେ କୁହାଲୋ କଥା ପଦେ କୁହ ଏ ଫଗୁଣେ ବହୁ ସଜା ହେଇ ରୁହାଲୋ ସଜା ହେଇ ରୁହା କଥା କୁହ କାଢେଇବ କଥା ପଦେ କୁହାଲୋ କଥା ପଦେ କୁହ ଏ ଫଗୁଣେ ବହୁ ସଜା ହେଇ ରୁହାଲୋ ସଜା ହେଇ ରୁହା ସିନ୍ଧୁରେ ସିନ୍ଦୁର ହେବ ମୋ ନା
রূপসী প্রাণপ্রিয়া মোর তোর সেই কুহুক চাহাড়ি এই মো হৃদয়ের এক স্বতন্ত্র স্থান পাই সারিছ তুমর সেই হরিণী পরি আখির প্রেম বাণরে মু সম্পূর্ণ রূপে আঘাত প্রাপ্ত হয়েছি সতরে অঞ্জলি তুমକୁ ଦେଖିଲା କ୍ଷଣେ এই মঙ্গ প্রত্যঙ্গরে সিংহରଣ খেলি যাইছি হে মো মনর মানসী হেবু কিন্তু এই মো হৃদয়ের রানী এই যুবরাজ হ্যাঁ এসব তুমি কଣ খুঁজেছ দেখ তুমি আকাশে নি আমি মাটি আর তম দেহে আমি চলে চলুছি আর তুমি আমার দেবতা সହିତ সমান আচ্ছা আর তম সହିତ এମିତି ପ୍ରେମ ସମ୍ପର୍କ କେବେ ବି ସମ୍ଭବ ନୁହେଁ ଦେଖ ଭଲ ହେବ ତମେ ମୋ କଥା ମାନ ତମେ ଏଠୁ ଚାଲିଯାଅ আলে অঞ্জলি দেখলো তমে যাও আকাশ আর মাটির কথা কহিল তাহা তাহা কেবল কথারে শোভা পায় বাস্তবিকরে এମିତି କିଛି ନାହିଁ অঞ্জলি ଆଉ ଗୋଟେ କଥା অঞ্জলি প্রেমর প্রস্তাব নেইকি আসিছি যে পর্যন্ত তুমি সেই প্রস্তাବରେ রাজি ন হইছ মু এঠারু জমা ଯିବିନି ଏ କେମିତି ନ ଯିବ ମୋ ମତେ ତମକୁ ଦେଖିନେବିନି এই কথা তাহলে দেখিবা মন মান আহে রসিকা আরে রসিক কহুছ পুনি মনা তুমি রাজা আমি সেবক আরে অঞ্জলি দেখলো প্রথমর কহি আসছি সেমিতি কিছু ନାହିଁ বৃথা চিন্তা ছাড়া আচ্ছা আহে যো বনজা হ্যালো ইহা প্রেম নহে কলঙ্ক আরে এহা কেবল প্রেম ଆଉ ପ୍ରେମ କେବେ ହେଲେ କଳକ ହୋଇପାରେ ନା ଏ ହଁ মন মানাহি রসিকা তুমি রাজা মে সেবকা বৃথা চিন্তা ছাড়া আহে যো বনজা ইহা প্রেম নহে কলঙ্ক বৃথা চিন্তা ছাড়া আহে যো বনজা ইহা প্রেম নহে কলঙ্ক মন মানাহি রসিকা তুমি রাজা মে সেবকা বৃথা চিন্তা ছাড়া আহে যো বনজা ইহা প্রেম নহে কলঙ্ক বৃথা চিন্তা ছাড়া আহে যো বনজা ইহা প্রেম নহে কলঙ্ক ଏ ଦେଖ ତମେ ବୁଝିବାକୁ ଚେଷ୍ଟା କର ତମ ଭିତରେ ବହୁତ ପାର୍ଥକ୍ୟ ଅଛି ଆରେ ଅଞ୍ଜଳି ଦେଖଲୁ ପ୍ରେମରେ କୌଣସି ପାର୍ଥକ୍ୟ ନାହିଁ କି ପାତର ଅନ୍ତର ବୋଲି ଏମିତି କିଛି ନାହିଁ ବରଂ ତମେ ମୋ କଥାକୁ ବୁଝିବା ପାଇଁ ଚେଷ୍ଟା କର ଏ ହଁ তুমি চন্দা আমি বামনা কেমিতি হব ଆମ ପ୍ରେମ তুমি চন্দা আমি বামনা কেমিতি হব ଆମ প্রেম মৃত হেব তোমা সপনা মৃত হেব তোমা সপনা একে পুষ্প ধ্বজ আহে যো বরজ ইহা প্রেম নহে কলঙ্ক একে পুষ্প ধ্বজ আহে যো বরজ ইহা প্রেম নহে কলঙ্ক
ପାଗଳ ଯିଛ ସେଥିରେ ମୁଁ ତୁମକୁ ମନେ କରୁଛି କାହିଁକି ମୋତେ ବାଧ୍ୟ କରୁଛ କହିଲି ପୁରା ମୁଁ ତୁମକୁ ଭଲ ପାଇ ପାରିବିନି ତମେ ଏଠୁ ଚାଲିଯାଅ ତାମାନେ ଏହା କ'ଣ ତୁମର ଶେଷ ନିଷ୍ପତ୍ତି ଅଞ୍ଜଳି? ହଁ ଏହା ମୋ ଶେଷ ନିଷ୍ପତ୍ତି। ତେବେ ଠିକ ଅଛି ଅଞ୍ଜଳି, ତମେ ମଧ୍ୟ ଶୁଣି ରଖ, ମୁଁ ଜଣେ ରାଜପୁତ୍ର ଆଉ ମୁଁ ଯଦି ଚାହିଁବି ତମ ପରିକା ଲକ୍ଷେ ସୁନ୍ଦରୀକୁ ଏଇ ମୋ ପାଦ ତଳେ ଦାସୀ ଖଟାଇବାର ସାମର୍ଥ୍ୟ ରଖେ। ବାକି ରହିଲା ଘିଅ ଯଦି ସିଧା ଅଙ୍ଗୁଳିରେ ନ ବାହାରେ ତାହେଲେ ତାକୁ କେମିତି ବାହାର କରାଯାଏ ତାହା ଏ ଯୁବରାଜ ସିଦ୍ଧାର୍ଥ ସାମନ୍ତରାୟକୁ ବେଶ ଭାବେ ଜଣା। ମାନି ମାନେଟା ଏ ଯେ ତୁ ଯଦି ମୋ କଥାରେ ଭଲ ଭାବରେ ରାଜି ନ ହୋଇଛୁ ତାହେଲେ ମୁଁ ତତେ ବଳାତ୍କାର କରିକି ନିଶ୍ଚୟ କରିନେବି। ଯୁବରାଜ ସୌର ଜବସ୍ତି ବି ପ୍ରେମ ହୁଏନି। ଆଚ୍ଛା କି ଜଣା ବାଲାକୁ ପାଳକ করে সে কেউ নিজের হয়ে যায়নি। প্রেম হচ্ছে তৈরি হয়ে যাওয়া বন্ধন ଯୋଉଟା କି ତା ପାଖେ ନାହିଁ। ସତରେ କହିବ ନା ତମେ ଯେ ପୁରୁଷ ନୁହଁ, ମାନେ ତମେ କା ପୁରୁଷ? ଅଞ୍ଜଳି ତାମାନେ ତୁ ମୋ ପୁରୁଷ ପଡ଼ିଆ ଦେଖିବାକୁ ଚାହୁଁଛୁ? ତାମାନେ ତୁ ମତେ ମାନବର ଦାନବକୁ ବାଧ୍ୟ କରୁଛୁ? ତେବେ ଠିକ ଅଛି ଅଞ୍ଜଳି, ଯଦି ତୋର ଇଚ୍ଛା ସେଇ ମୋ ଦାନବ ରୂପ ଦେଖିବାର ତାହେଲେ ଦେଖିଯା ଅଞ୍ଜଳି, କେମିତି ମୁଁ ଏଇ ତୋର କଅଁଳ କଅଁଳ ପ୍ରେମ ଫୁଲକୁ ଏଇ ମୋ ଦାନବ ଦାନ୍ତରେ କାମୁଡ଼ି କାମୁଡ଼ି ଲହୁ ଲୁହାଣ କରିଦେଉଛି। ମୋ ପାଖକୁ ଚାଲିଆ ଅଞ୍ଜଳି, ମୋ ପାଖକୁ ଚାଲିଆ। अवश्य तते चापुड़ा बहुत महंगा पड़ब। आज यही नंदनकानन जंगल बाघ माति बाघ जिते माति निश्चय ता शिकारटा को रामपुड़ी रामपुड़ी खाई अंजलि आज तू आ मिशि खेलिबा सही जंगल बाघ आ हरिणीर खेल। महंती मौसा अरे संग बाहू युवराज देखु मौसा बर्तमान बारंबार कहवा सत्य मध्य अंजलि मो कथार राजी न हैला। आम पाखरे शेष उपाय होछि सीधा सड़क तांको ऊपर को माड़ी बसिबा। हाँ युवराज चलो विलंब न करी माड़ी बसिबा।